ສະຫວັດດີຄັບ ສະຫວັດດີພີ່ໆ FC ທຸກຄົນນະຄັບ. ວັນນີ້ບ່າວຫວັງຈະມາຣີວິວຮ້ານຂາຍຂອງຢູ່ປະເທດລາວເນາະ ກໍຄືເປັນຮ້ານແມ່ຂອງບ່າວບາກເອງເນາະ. ວັນນີ້ບ່າວຫວັງຈະມາຣີວິວໃຫ້ດູນະຄັບ ວ່າມີອະໄລຂາຍໃນຮ້ານບ້າງນະຄັບ ສິ່ງເລັກໆນ້ອຍໆເນາະ ຢູ່ໃນຮ້ານຄ້າທີ່ຊົນນະບົດ ມີອະໄລຂາຍບ້າງ ມາຮັບຊົມໄປພ້ອມໆກັນຄັບ. ຕອນນີ້ຮ້ານຄ້າທີ່ຊົນນະບົດນະຄັບ ບ່າວຫວັງກໍຈະມາຣີວິວໃຫ້ FC ໄດ້ຮັບຊົມ ແລະ ດູໄປພ້ອມໆກັນຄັບ. ກໍຈະມີຢາງໃນລົດມໍເຕີໄຊ 2T ນ້ຳມັນເຄື່ອງລົດມໍເຕີໄຊເນາະ ບ່າວຫວັງ ອັນນີ້ເປັນຂອງບ່າວຫວັງເອງນະຄັບ ເອົາມາວາງຂາຍຢູ່ຕໍ່ໜ້າເລີຍນະຄັບ ເພື່ອວ່າຈະໄດ້ປ່ຽນຢາງໃນເນາະ ກໍໄມ່ເຖິງ 100 ບາດນະຄັບ ປະມານ 50,000 ກີບເນາະ ຢາງໃນ. ນີ້ກໍຈະມີນ້ຳມັນ ນ້ຳມັນກໍແກ້ວໃຫຍ່ກໍ 25,000 ກີບ ແກ້ວເລັກກໍ 20 ບາດ. ນີ້ຂາຍນ້ຳມັນ. ຂອງຂາຍທີ່ປະເທດລາວກໍຈະໃຊ້ເປັນຂອງໄທປະສົມຂອງຫວຽດ ປະສົມຂອງແກວ ປະສົມຂອງຈີນ ແຕ່ວ່າໜັງເຂັມນີ້ຈະເປັນໜັງເຂັມລາວນະຄັບ. ນີ້ ໜັງເຂັມລາວ ເອົາໄປຈີ່ແກ້ມເຫຼົ້າກໍໄດ້ນະຄັບ ໄປຕັ້ງວົງນະ. ຕົວນີ້ຕັ້ງວົງ ຂາຍພວງລະ 2 ບາດ ຕອກລະ 2 ບາດ. ຕົວນີ້ຈະເປັນ 10 ບາດ. ໝາກພິກ ຫຼືວ່າໝາກເຜັດ ຂາຍ 10 ບາດນະຄັບ. ມີອີ່ຫຍັງແດ່ ມີເຂົ້າໜົມເດີຄັບ ເຂົ້າໜົມ ເຂົ້າໜົມຕົວນີ້ຈະເປັນເຂົ້າໜົມປະເທດໄທເດີຄັບ. ຄຸ້ມເວດບໍ ອີ່ຫຍັງເພິ່ນເອີ້ນ ຕ້ອງລອງ ຂ້າວກຽບຫຼອດ ຕຣາ SB ຕົວນີ້ຈະເປັນຂະໜົມຂອງໄທເນາະ ແລ້ວກະພວກນ້ຳຕານ ນ້ຳຕານກະມີເດີເນາະ ແລ້ວກະມີໝາກຖົ່ວດິນນຳເດີ ນີ້ໝາກຖົ່ວດິນ ໝາກຖົ່ວດິນແຫ້ງ ເອົາໄປນັ່ງກິນກະໄດ້ ເອົາໄປກິນກັບເຂົ້າກະໄດ້ເນາະ. ນີ້ ອັນນີ້ຈະເປັນຂະໜົມຂອງຫວຽດຂອງຈີນ ຕົວນີ້ຈະເປັນໝາກຖົ່ວດິນເກືອບນ້ຳຕານເນາະ. ທາງຮ້ານກໍຈະປະມານນີ້ເນາະ ຈະມີອີ່ຫຍັງອີກແດ່ ນີ້ ສ ຂີດເຫົາເນາະ ສ ກຳຈັດມະແລງສາບ ຕາ ເຮືອໄພບໍ ອີ່ຫຍັງນີ້ແຫຼະ ຕາເຮືອໄພ ກຳຈັດມົດ ກຳຈັດປວກ. ນີ້ ຕົວນີ້ຈະເປັນຢາສູບ ຢາສູບ ພີ່ນ້ອງໄທກໍເຄີຍສູບບໍ່ ຢາສູບແບບນີ້ຫັ້ນ ຫຼືວ່າພີ່ນ້ອງໄທສູບຢາແບບໃດເນາະ? ເພາະວ່າບ່າວຫວັງເຂົ້າໄປປະເທດໄທນະ ບໍ່ເຄີຍເຫັນເລີຍນະ ຢາສູບນີ້ ບ່າວຫວັງກໍຈະງົງຢູ່ ບ່າວຫວັງບໍ່ເຄີຍເຫັນເລີຍເນາະ ເພາະວ່າບ່າວຫວັງບໍ່ເຄີຍຊື້ ບໍ່ເຄີຍສູບເນາະ ບ່າວຫວັງກໍເລີຍບໍ່ຮູ້ຈັກ. ອັນນີ້ຄືຢາສູບທີ່ປະເທດລາວເດີພີ່ນ້ອງເດີ. ມີຫຍັງອີກແດ່ເນາະ ມີຜ້ານຸ່ມເນາະ ຜ້ານຸ່ມນີ້ກໍຈະເປັນຂອງໄທເດີຄັບເດີ. ຈະອ່ານວ່າ ຜະລິດຕະພັນຜ້ານຸ່ມສູດເຂັ້ມຂຸ້ນພິເສດ ຄອມຟອດ ບິວຕີ້ ບິວຕີ້ຟູລບໍ ບິວຕີ້ເຟີ ຈັກອ່ານວ່າຈັ່ງໃດເນາະ ອ່ານກໍບໍ່ເປັນດອກເນາະ. ຕົວນີ້ກໍຈະເປັນເຄລຍ ເຊັນຊິວ ນີ້ເນາະ ອັນນີ້ລົດດີນະຄັບທຸກຄົນ. ໂອ້ຍ ຈະເປັນລົດດີເດີເນາະ ຊື້ເປັນແຜ່ນເລີຍເນາະ. ຕົວນີ້ນ້ອງສາວເພິ່ນຊື້ມາໄວ້ໃຫ້ ໄວ້ອັນນ່າ ໄວ້ຂາຍເນາະ ເພິ່ນຈະຊື້ມາເປັນພວງ. ສ່ວນຫຼາຍຫັ້ນນະ ຂອງໄທເພິ່ນຈະນຳເຂົ້າມາຂາຍ ພໍ່ແມ່ພີ່ນ້ອງ ຢູ່ໃນຮ້ານຈີນເນາະ ບໍ່ວ່າຈະເປັນຜ້ານຸ່ມ ເປັນຢາສະຜົມເນາະ ເປັນເຄື່ອງ ແມ້ແຕ່ພອຍອັນນີ້ ເພິ່ນກໍຍັງເອົາເຂົ້າມາຈາກປະເທດໄທໄດ໋ ພໍ່ແມ່ພີ່ນ້ອງ. ນີ້ເປັນພອຍພັດຖ້ວຍພັດອັນນີ້ເນາະ ເພິ່ນເອົາເຂົ້າມາຈາກປະເທດໄທເບິດເລີຍນີ້ ເຫັນບໍ່? ນີ້ເປັນເສັ້ນລັອກເສັ້ນລອນນີ້ກະເນາະ ເປັນໝີ່ເນາະ ໝີ່ກໍຄືກັນເດ້. ນີ້ໝີ່ລາວຕິ ໝີ່ໄທເບິດແລ້ວເນາະ. ຕອນກ່ອນເອົາໝີ່ໄທມາຂາຍ ຂາຍດີໆ ແຕ່ວ່າລາຄາແພງຫຼາຍເນາະ ລາຄາສູງ. ບ້ານນອກເຮົາເຂົາບໍ່ຄ່ອຍຊື້ ເພາະວ່າເຂົາຊື້ແຕ່ຢ່າງຖືກໆເນາະ. ໄປຊື້ນຳເຂົາມາຂາຍກຳໄລກະໜ້ອຍດຽວ. ນີ້ຄືແບບນີ້ນີ້ ມາຂາຍອັນ 3000 ກະໝົດປີກໍບໍ່ໄດ້ຂາຍຮອດ 10 ອັນເນາະ ເພາະວ່າມັນ ຊິວ່າແນວໃດກໍມັນຈຳເປັນຢູ່ ແຕ່ວ່າເຂົາກໍບໍ່ຄ່ອຍຊື້ກັນຫັ້ນນະ ພໍ່ແມ່ພີ່ນ້ອງເນາະ. ເປັນແບບນີ້ ສ່ວນຫຼາຍເຂົາຈະຊື້ເປັນຂະຕົ້ມຂະໜົມບໍ ເຄື່ອງໃຊ້ອັນໃນຊີວິດປະຈຳວັນຊີ້ ເປັນຂະໜົມ ເປັນຂະຕົ້ມ ອັນນີ້ນະ. ຈັ່ງອັນນີ້ ອັນນີ້ຈະເປັນໄຂ່ ໄຂ່ນີ້ມາຂາຍໜ່ວຍລະ 3000 ກີບເນາະ ເປັນໄຂ່ຢູ່ໃນລາວນີ້ແຫຼະ. ນີ້ເນາະ ມີຫຍັງອີກແດ່? ນີ້ຢາງເນາະ ຢາງນີ້ກໍເປັນຢາງໄທ. ອັນນີ້ພວກຢາດີເຈັບທ້ອງ ຢາດີຫວັດ ຢາດີໄອ ຢາດີໄຂ້ ຢາດີປວດກະຕົນກະໂຕເນາະ ປະມານນີ້ເນາະ. ມີອັນຂາຍ ຂາຍອີ່ຫຍັງອີກແດ່? ນີ້ ຕົວນີ້ຂາຍຂະໜົມເດີ ຂະໜົມຕົວນີ້ສົງໄສແມ່ບ່າວຫວ່າງລືມເອົາໄປແລ້ວນີ້ ຊື້ມາໄປຂາຍຢູ່ບຸນນັ້ນແຫຼະ ແຕ່ວ່າເພິ່ນລືມເອົາໄປແລ້ວພີ່ນ້ອງເອີຍ ເພິ່ນປະໄວ້ຢູ່ນີ້. ຕົວນີ້ຈະເປັນເຫຼົ້າຂາວເດີພີ່ນ້ອງເດີ ເຫຼົ້າຂາວ ຂວດລະ 5 ບາດ ເຫຼົ້າຂາວ. ຫຍັງອີກແດ່? ນີ້ກະທິທຸກຄົນ ກະທິ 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 ບໍ່ແນ່ໃຈວ່າເປັນກະທິໄທບໍ່ ຫຼືກະທິລາວເນາະ. ຕົວນີ້ປ່ອງລະ 40 ບາດ 40 ບາດເນາະ. ກໍບໍ່ຮູ້ວ່າເພິ່ນສະແຕັມເປັນພາສາໄທເນາະ ໄດ້ເປັນຂອງໄທບໍ່ນີ້? ເພິ່ນຂຽນເປັນພາສາໄທໝົດເລີຍເດ້ນີ້. ນີ້ເປັນຖົງເກືອ ອັນນັ້ນເປັນປາແດກແປ້ງນົວເນາະ. ອັນນີ້ຈະເປັນແປ້ງນົວເນາະ ຜົງຊູລົດ ຜົງຊູລົດແທ້ກາຈອງ. ຕົວນີ້ກໍຈະນຳມາຂາຍຢູ່ 10 ບາດ ຖົງລະ 10 ບາດເນາະ. ມີອີ່ຫຍັງອີກແດ່ເນາະ? ມີນີ້ ໜັງເຂັມເນາະ ໜັງເຂັມກໍຄືກັນ ຂາຍຕອກລະ 2000 ກີບເນາະ ເປັນເງິນບາດກໍ 2 ບາດບໍ ປະມານນີ້ເນາະ. ໝົດປະມານນີ້ເດີ ເຄື່ອງຄ້າຂອງຂາຍຢູ່ໃນຮ້ານນີ້ ບໍ່ຫຼາຍ ເອັຟຊີ ທຸກຄົນ. ພວກສະໄລ ພວກຂະໜົມເນາະ ຂະໜົມນີ້ກໍຄືແມ່ເພິ່ນເອົາໄປຂາຍນຳເດີ ເພິ່ນເອົາໄປຂາຍຢູ່ງານດອງເນາະ ກໍຍັງເຫຼືອແຕ່ເທົ່ານີ້ ໄວ້ໃຫ້ຂາຍຢູ່ໃນເຮືອນ. ກະໄດ້ຂາຍບໍ່? ມັນກະໄດ້ຂາຍມື້ລະ 40-50 ບາດ ຫຼືວ່າມື້ລະ 100 ປະມານນີ້ເນາະ. ເພາະວ່າຮ້ານນີ້ ຊົນບ້ານພຸ້ນກໍມີຮ້ານ ທາງພີ້ກໍມີຮ້ານ ກໍເລີຍບໍ່ຄ່ອຍໄດ້ຂາຍພີ່ນ້ອງ. ດຽວບ່າວຫວ່າງຈະມາໄຂຕູ້ໃຫ້ເບິ່ງເດີ. ມີອີ່ຫຍັງອີກແດ່? ບ່າວຫວ່າງຂາຍອີ່ຫຍັງອີກແດ່ນໍ? ຂາຍນົມດີໜ້າ ຂາຍນ້ຳສົ້ມ M150 M100 ກໍຈະເປັນ M100 ລາວເນາະ ແລ້ວກໍສະປອນເຊີ ນ້ຳໝາກພ້າວນະ ນ້ຳເບີຣີ ສະຕໍເບີຣີເນາະ ແລ້ວກະນີ້ ນ້ຳໄວຕາມິວ ໄວຕາມິວ ນົມເນາະ ແລ້ວກະນ້ຳສົ້ມນ້ຳຫວານເນາະ ເປັບຊີສະປອນເຊີ. ສ່ວນຫຼາຍນະຈະເປັນຂອງຫວຽດເນາະ ນີ້ ນ້ຳນີ້ເປັນຂອງຫວຽດໝົດ. ຕົວນີ້ເປັນຂອງໄທທຸກຄົນນີ້ ນີ້ເປັນຂອງໄທ ແຕ່ວ່າເຂົາຂຽນເປັນຂອງລາວເນາະ. ຢູ່ທາງຮ້ານນະ ເຂົາຈະເວົ້າວ່າເປັນຂອງໄທ. ເຮັດໃດຄືວ່າແນວນັ້ນ? ກະລົດຊາດມັນຈະເຂັ້ມຂຸ້ນກວ່າກັນເນາະ. ຕົວນີ້ ນີ້ ຄວາມແຕກຕ່າງລະຫວ່າງຕົວນີ້ກັບຕົວນີ້ ເຫັນບໍ່? ແຕກຕ່າງ ມັນຈະແຕກຕ່າງ ແຕກຕ່າງກັນຫຼາຍ ເອັຟຊີ ທຸກຄົນ ເຫັນບໍ່? ລະຫວ່າງຂອງໄທກັບຂອງຫວຽດເນາະ. ແຕ່ວ່າບໍ່ຮູ້ວ່າຢູ່ໄທນີ້ມີອີ່ຫຼີບໍ່ເດ້ແບບນີ້. ຕົວນີ້ບ່າວຫວ່າງກໍບໍ່ແນ່ໃຈເດີ. ນີ້ຈະເປັນເບຍຫວຽດເນາະ ເບຍຫວຽດ. ອັນນີ້ປ໋ອງລະ 20 ບາດ ປ໋ອງລະ 20 ບາດ ເບຍຫວຽດ. ອັນນີ້ຈະເປັນເບຍລາວກໍມີ ເບຍລາວ ເບຍຫວຽດເນາະ ເພື່ອຄວາມຕ້ອງການຂອງລູກຄ້າ ກໍເລີຍຈັດມາໄວ້ຢູ່ໃນນີ້ເນາະ. ເປັນເຂົ້າຕົ້ມເຂົ້າໜົມກໍມີທຸກຄົນ ເຫັນບໍ່? ຊ່ອງນີ້ ເບີດີ້ນີ້ ເບີດີ້ໄທ ຍອດຫຼາຍ ມີເບີດີ້ໄທນຳໄດ໋ນີ້ ຂອງໄທ ຄຸນນະພາບດີ. ເບີດີ້ເຂັ້ມຂຸ້ນ ເບີດີ້ໂຣບັສຕາ ເອີຍ ມີຕົວໜັງສືໄທເຕັມໄປໝົດເລີຍ ເອັຟຊີທຸກຄົນ ສຸດຍອດຫຼາຍ ໃນໄທ. ຄລິບວິດີໂອນີ້ກໍຈະຈົບໄວ້ພຽງເທົ່ານີ້ນະຄັບ. ຂໍກາບຂອບພະຄຸນເອັຟຊີທຸກຄົນທຸກທ່ານທີ່ເຂົ້າມາຮັບຊົມເນາະ. ຮ້ານຄ້າໃນຊົນນະບົດມີແຕ່ຂອງໄທປະສົມກັບຂອງລາວເນາະ ປະສົມກັນໄປ ເອັຟຊີທຸກຄົນທຸກທ່ານນະ. ກໍກາບຂອບພະຄຸນ ເປັນກຳລັງໃຈໃຫ້ຜົມດ້ວຍນະຄັບ. ຂອບຄຸນຄັບ.